प्रत्येक दिन दिबा 11 2 घटिका पर्यंत एवं अपराह 4 घटिया रात्र 10 घटिका पर्यंत मेला चालू रहिबो। खरा को दृष्टि रखी दिबा 2 घटिका अपराह 4 घटिका पर्यंत मेला बंद रहिबो। प्रत्येक दिन संध्या 6 घटिका रात्र 9 घटिका पर्यंत ओडिशा तथा भारत वर्षर विभिन्न राज्य आसुवा सुनामधन्य कंठशिल्पी लोकनृत्य एवं लोक कलाकार सांस्कृतिक कार्यक्रम परिवेषण करेंगे। आपण माने जानती आम राज्य तथा देशर हस्ततंत्र और हस्तशिल्पर समृद्ध परंपरा रही। यह हूँ आम ग्रामीण अर्थनीतिर मेरुदंड। आम बुणाकार बंधु माने आम बयन अस्मितार समर्थ सारथी, आम हस्तशिल्पी बंधु माने आम उत्कृष्ट कलार अग्रदूत। बुणाकार और कारीगर आज ओडिया जाति गर्वित। सेमानकु आर्थिक भाव सशक्त करने प्रति वर्ष भली आमे तोषाली मेला आयोजन करने को जाऊँ। 20तम भव्य तोषाली मेला फेब्रुआरी 14 रु 26 तारीख पर्यंत जनता मैदान में अनुष्ठित होगा जाऊँगी। चलित वर्षर थीम हेउची स्वदेशी और आत्मनिर्भर भारत। यही मेला रे देशर समस्त राज्यर कारीगर बुणाकार बंधु माने अंशग्रहण करेंगे एवं सेमानकर उत्पाद प्रदर्शनी करेंगे। यही मेलार प्रमुख लक्ष्य होची बुणाकार और हस्तशिल्प कारीगर द्वारा प्रस्तुत सामग्री बिक्री निमंते आवश्यक बजार सृष्टि करी सेमानकु आर्थिक भाव सशक्त करिबा और सेमानकु स्वावलंबी हेबारे सहयोग करिबा। भारतीय पारंपरिक हस्ततंत्र और हस्तशिल्पर संरक्षण करिबा। आलोचना चक्र माध्यम राज्य रे कार्यरत शिल्पी कारीगर बुणाकार विशेषज्ञ सरकारी अधिकारी मध्य सेमानकर अनुभव अभिज्ञता ज्ञान और भावर आदान प्रदान पर सुजोग सृष्टि करिबा। जीवंत प्रदर्शनी माध्यम विभिन्न सामग्री प्रस्तुतिर कौशल एवं सृजनात्मक कला संपर्क में व्यापक सचेतना सृष्टि करिबा। देश तथा राज्यर स्वदेशी उत्पादन चाहिदा वृद्धि करिबा और यहाकू अधिक लोकाभिमुखी करिबा। चलित वर्ष यही मेला रे 905 गोटी स्टल आयोजन कर हस्तशिल्प पक्षर 421 स्टल और हस्ततंत्र पक्षर 200 स्टल आयोजन हो। हस्तशिल्प पक्षर जो 431 गोटी स्टल रही भारत सरकार हस्तशिल्प विकास आयुक्त प्रायोजित विभिन्न राज्य 150 गोटी स्टल एवं राज्य सरकार पक्षर हस्तशिल्प निर्देशालय पक्षर 281 गोटी स्टल आयोजन होईपरि भारत सरकार हस्तशिल्प विकास आयुक्त पक्षर 50 स्टल विभिन्न राज्यर बुणाकार माने सेमानकर कला प्रदर्शन करेंगे एवं आम राज्यर बुणाकार माने 150 गोटी स्टल सेमानकर उत्पाद प्रदर्शन करेंगे। अणु क्षुद्र और मध्यम उद्योग वर्गर यथा विद्युत उपकरण बैंकिंग और आर्थिक सेवा ऑटोमोबाइल गृह उपकरण तथा दैनंदिन जीवन में आवश्यकता आसुवा घरकरणा जिनपत्र आदि 200 गोटी स्टल प्रथम थर पर उपलब्ध हम। 60 गोटी स्टल दर्शक माने स्वदेशी खाद्यर स्वाद चाखिबे। बयनिका संबलपुरी वस्त्रालय रेशम ओडिशा उत्कलिका 4 गोटी स्टल सेमानकर उत्पाद प्रदर्शन करेंगे। बयनी आम विभागर प्रमुख अनुष्ठान यथा सीधा साधक स्टल माध्यम सेमानकर स्वतंत्र कार्यक्रम यथा हस्तशिल्प और हस्ततंत्र कारीगर मान को प्रदान कर जाउथुबा सेवा संपर्क में जनसाधारण को जणाइबे। आमे चलित थर 3 गोटी थीम पाविलियन प्रस्तुत करिछु। हस्तशिल्प हस्ततंत्र
ଓ ବୟନ ଏବଂ ରେଶମ କ୍ଷେତ୍ରକୁ ନେଇ ପୃଥକ ପୃଥକ ଭାବେ 3 ଗୋଟି ପ୍ୟାଭିଲିୟନ ପ୍ରସ୍ତୁତ ହୋଇଛି। ଏହି ଥିମ୍ ପ୍ୟାଭିଲିୟନରେ ରାଜ୍ୟ ସରକାରଙ୍କର ବିଭିନ୍ନ ସରକାରୀ ଯୋଜନାର ସଫଳତା ଏବଂ ଘୋଷଣାନାମା ଓ ନୂତନ ପଦକ୍ଷେପ ସମ୍ପର୍କରେ ପ୍ରଦର୍ଶିତ ହେବ। ଏହା ସହ ଲାଇଭ୍ ଡେମନଷ୍ଟ୍ରେସନ ବା ଜୀବନ୍ତ ପ୍ରଦର୍ଶନୀ ହେବ, ଯାହାକୁ ଦେଖି ଯୁବପିଢ଼ି ପ୍ରେରିତ ହେବେ। ଫେବୃଆରୀ 24 ତାରିଖରେ ସ୍ଥାନୀୟ ଗଣ୍ଡମୁଣ୍ଡା ସ୍ଥିତ କଳାଭୂମି ଠାରେ 1000 ଟେରାକୋଟା ଶିଳ୍ପୀଙ୍କ ମଧ୍ୟରେ ବିଶାଳ ଟେରାକୋଟା କୃତି ପ୍ରସ୍ତୁତି ପ୍ରତିଯୋଗିତା ଆୟୋଜନ ହେବ। ପ୍ରତ୍ୟେକ ଦିନ ଦିବା 11ଟାରୁ 2 ଘଟିକା ପର୍ଯ୍ୟନ୍ତ ଏବଂ ଅପରାହ୍ନ 4 ଘଟିକାରୁ ରାତ୍ରି 10 ଘଟିକା ପର୍ଯ୍ୟନ୍ତ ମେଳା ଚାଲୁ ରହିବ। ଖରାକୁ ଦୃଷ୍ଟିରେ ରଖି ଦିବା 2 ଘଟିକାରୁ ଅପରାହ୍ନ 4 ଘଟିକା ପର୍ଯ୍ୟନ୍ତ ମେଳା ବନ୍ଦ ରହିବ। ପ୍ରତ୍ୟେକ ଦିନ ସନ୍ଧ୍ୟା 6 ଘଟିକାରୁ ରାତ୍ର 9 ଘଟିକା ପର୍ଯ୍ୟନ୍ତ ପାରମ୍ପରିକ ସାଂସ୍କୃତିକ କାର୍ଯ୍ୟକ୍ରମ ଯେପରି ଓଡ଼ିଶୀ, ଗୋଟିପୁଅ ଏବଂ ଓଡ଼ିଶା ତଥା ଭାରତ ବର୍ଷର ବିଭିନ୍ନ ରାଜ୍ୟରୁ ଆସୁଥିବା ସୁନାମଧନ୍ୟ କଣ୍ଠଶିଳ୍ପୀ, ଲୋକନୃତ୍ୟ ଏବଂ ଲୋକକଳାକାର ସାଂସ୍କୃତିକ କାର୍ଯ୍ୟକ୍ରମ ପରିବେଷଣ କରିବେ। ରାଜ୍ୟର ସମୃଦ୍ଧ ହସ୍ତତନ୍ତ ଏବଂ ହସ୍ତଶିଳ୍ପକୁ ନେଇ ଫ୍ୟାସନ ଶୋ ମଧ୍ୟ ଆୟୋଜନ କରାଯିବ, ଯେଉଁଠି ସୁନାମଧନ୍ୟ ମାଷ୍ଟର ଡିଜାଇନର ଏବଂ ମାଷ୍ଟର ବୁଣାକାର ମାନେ ପ୍ରଥମ ଥର ପାଇଁ ଏଥିରେ ଅଂଶଗ୍ରହଣ କରିବେ। ତୋଷାଳୀ ମେଳାରେ ଆମେ ପ୍ରଥମ ଥର ପାଇଁ ଡ୍ରୋନ୍ ଶୋ ପ୍ରଦର୍ଶିତ କରିବୁ। ଆମେ ଚଳିତ ବର୍ଷ ମେଳାରେ ପ୍ରତ୍ୟେକ ଦିନ ସେମିନାର ବା ଆଲୋଚନା ଚକ୍ର ଆୟୋଜନ କରିବୁ, ଯାହାର ମୂଳ ଥିମ୍ ସ୍ୱଦେଶୀ ଏବଂ ଆତ୍ମନିର୍ଭର ଭାରତ ରହିବ। ବିଶେଷଜ୍ଞମାନେ କାରିଗର ଓ ବୁଣାକାରଙ୍କୁ ସଚେତନ କରିବେ। ତୋଷାଳୀ ମେଳା ପରିସରରେ ସମସ୍ତ ଆନୁଷଙ୍ଗିକ ବ୍ୟବସ୍ଥା ଯଥା ଦମକଳ ବାହିନୀ, ନିରାପତ୍ତା ସହାୟତା, ବେସାମରିକ ପ୍ରତିରକ୍ଷା, ସ୍ୱେଚ୍ଛାସେବୀ, ପ୍ରାଥମିକ ଚିକିତ୍ସା ସେବା, ଆମ୍ବୁଲାନ୍ସ ସେବା, ପାନୀୟ ଜଳ, ଶୌଚାଳୟ, ଏଟିଏମ୍ କାଉଣ୍ଟର ପାଇଁ ଆମେ ପଦକ୍ଷେପ ନେଇଛୁ। ମହିଳା କାରିଗର ଓ ବୁଣାକାର ମାନଙ୍କ ନିମନ୍ତେ ମାଗଣା ରହଣି ତଥା ପରିବହନ ସୁବିଧା ଆଦିର ବ୍ୟବସ୍ଥା କରାଯାଇଛି। ଏହି ମେଳାକୁ ବୟସ୍କ ତଥା ଦିବ୍ୟାଙ୍ଗ ଅନୁକୂଳ ବାତାବରଣରେ ଅନୁଷ୍ଠିତ କରିବାକୁ ଆମେ ସମସ୍ତ ପଦକ୍ଷେପ ନେଇଛୁ। ହୁଇଲ ଚେୟାର ସହ ଦିବ୍ୟାଙ୍ଗ ଓ ବୟସ୍କ ପରିଦର୍ଶକଙ୍କ ପାଇଁ ଏକ ସ୍ୱତନ୍ତ୍ର ହେଲ୍ପ ଡେସ୍କର ବ୍ୟବସ୍ଥା କରାଯାଇଛି। ଦିବ୍ୟାଙ୍ଗ ମହିଳା ଓ ପୁରୁଷ ପରିଦର୍ଶକ ମାନଙ୍କ ନିମନ୍ତେ ସ୍ୱତନ୍ତ୍ର ଶୌଚାଳୟର ବ୍ୟବସ୍ଥା କରାଯାଇଛି। ମା ଓ ଶିଶୁଙ୍କ ପାଇଁ ଏକ ସ୍ୱତନ୍ତ୍ର ଶିଶୁ ଯତ୍ନ ଗୃହର ପରିକଳ୍ପନା କରାଯାଇଛି। ଚଳିତ ବର୍ଷ ମେଳାରେ 30 ଲକ୍ଷ ଜନସମାଗମ ହେବ ସହିତ 30 କୋଟି ଟଙ୍କାର ସାମଗ୍ରୀ ବିକ୍ରି ହେବ ବୋଲି ଆଶା କରାଯାଇଛି। ରାଜ୍ୟ ସରକାରଙ୍କର ହସ୍ତତନ୍ତ, ବୟନ ଓ ହସ୍ତଶିଳ୍ପ ବିଭାଗ, ଭାରତ ସରକାରଙ୍କ ବୟନଶିଳ୍ପ ମନ୍ତ୍ରାଳୟର ବିକାଶ ଆୟୁକ୍ତ ହସ୍ତତନ୍ତଙ୍କ ମିଳିତ ସହଯୋଗରେ ଏହି ମେଳା ଆୟୋଜନ ହେବାକୁ ଯାଉଛି। ଗଣମାଧ୍ୟମ ଜରିଆରେ ମୁଁ ସମସ୍ତଙ୍କୁ ନିବେଦନ କରୁଛି, 14ରୁ 26 ଫେବୃଆରୀ ପର୍ଯ୍ୟନ୍ତ ଜନତା ମଇଦାନ ଆସନ୍ତୁ, ତୋଷାଳୀ ସ୍ୱଦେଶୀ ମେଳା ବୁଲନ୍ତୁ ଏବଂ ଘରକୁ ଫେରିବା ବେଳେ ତୋଷାଳୀର ସ୍ମୃତିକୁ ମନେ ରଖିବା ପାଇଁ ମନପସନ୍ଦର ସାମଗ୍ରୀ କିଣି ନିଅନ୍ତୁ। ଖଣ୍ଡିଏ ହସ୍ତତନ୍ତ ବା ହସ୍ତଶିଳ୍ପ ସାମଗ୍ରୀ କିଣିବାର ଅର୍ଥ ହେଉଛି ଗ୍ରାମୀଣ ଅର୍ଥନୀତିକୁ ସମର୍ଥନ, ଆମ ଐତିହ୍ୟକୁ ସମର୍ଥନ, ସ୍ୱଦେଶୀ ପରମ୍ପରାକୁ ସମର୍ଥନ। ସମସ୍ତ ଗଣମାଧ୍ୟମ ପ୍ରତିନିଧିମାନଙ୍କୁ ମୁଁ ନିବେଦନ କରୁଛି, ଏହାର ବହୁଳ ପ୍ରଚାର ପ୍ରସାର କରନ୍ତୁ। ଆମର ସମୃଦ୍ଧ କଳା ଓ ଐତିହ୍ୟର ସୁରକ୍ଷାରେ ସଜାଗ ସୈନିକ ସାଜନ୍ତୁ। ଜୟ ଜଗନ୍ନାଥ।